መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበጦ ሓይሳም ወሓይሳት መታቅብለት ሰላመትነ ዲብ እንቀድም እግል ዮም ምሴት ዱሉይ ለሀለ አክባር ትግሬይት እግል እቀድምኩም ቱ። ከሰልፍ ለዐበየ ርእስ ለአክባር እቡ እግል ነአስተብዴ። አቅሊም ጋሽ ባርካ ወራታት ዳፍዖት ሕማም ጥጋዕ ለአተላለ ሀላ። ዲብ አቅሊም ምግብ ትብረዓት ደም አፍራድ ወመአሰሳት ተህየባ። ዲብ አግራዕ ሸቅል ቄዋ አበርኮቶት እተይ ዲቡ ዶሩ ቀድም ክም ሀላ ተአከደ። ቱርክያ ወፈረንሳ ዲብ ቅድየት ሊብያ ሕድ ለሐምያ ክም ሀለያ ሸረሐ። ዲብ ምውዳቅ ጸሓይ አፍሪቃ ወፈረንሳ ጋብሆት እርሃብ ገብእ ክም ሀለ ሸረሐ። ኬንያ ሐዲስ ዐተብ አንበጣ ባዶብ ክምሰል አብሀዘ ተአመረ። ተፋሲሉ እግል ንትዓዴ። እት አቅሊም ጋሽ ባርካ መጥመጦርላ ሕማም ኮሮና ቫይረስ እግል ጋብሆት ገብእ ለሀላ ወራታት ምስል መትአንባት ከረም ዝህረት ሕማም ጥጋዕ እግል ትትረአ ሰበት ቀድር፣ እግል ጋብሆተ ለትነዘመ አሽቃል ገብእ ክም ሀላ፣ ዲብ ፈሬዕ ውዛረት ዓፍየት መስኡል ውሕደት ዳፍዖት ሕማም ጥጋዕ አሰይድ እብራሂም ያዕቆብ ሐበራ። አሰይድ እብራሂም ምስል ኤሬና ዲበ ለወደያ መቃብለት፣ እት አቅሊም ጋሽ ባርካ እብ ዓመት ሐለይል ጋሽ ወበርካ ለከይደን ምዴርያት ክምሰልሁመ፣ ምስል አቶብያ ወሱዳን ለልትሓዳዳ ዳሕያት እብ ፍንቱይ ክል ዶል ፈርሀት አስሖባብ ሕማም ጥጋዕ ሰበት ህሌት፣ ለአሰፍ እት ሕሳብ እንደ አታ ረሽረሾት ደዋ ጫጮት ወባልዒን ዲብ አብያት ሰከን ወማዮታት ኩርዕ፣ ዳፍዖት ሕፈር ወታውዜዕ ላሙስያት እግል ዐመሲ ለሸምል ወራታት ገብእ ክም ሀለ ዲብ ሸሬሕ፣ እት ጋብሆት ጥጋዕ መትናፋዕ ላሙስያት ምህም ሰበት ቱ፣ ሸዐብ እብ ዋጅብ እግል ልትናፋዕ እቡ ህይ ንትፋና። እግላ ሸቅል ወከይል ደገጊት፣ ሰብ መቅደረት ዓፍየት፣ ሙደራእ ምዴርያት ወልጀን ደገጊት፣ ቀዋኒን መትራየም እጅትማዒ እባይ ከይድ አግቡይ ሰርጉሎ ክም ህለው ሐበራ። አሰይድ እብራሂም እንዳ አትላ፣ ዲብ መዲነት ስነይ ለሀላ መርከዝ ፍሑሳት፣ ዲብ አቅሊም ጋሽ ባርካ ለህሌት ጫጮት ዲባ ለለትሐዜ ሕፍዝ ወብሑስ እት ወዴ፣ ዲብ ሰርገል ናይላ ገብእ ለሀላ ወራታት ጋብሆት ዶር ዐቢ ለዘይድ ክም ሀላ አከዳ። መስኡል ውሕደት ዳፍዖት ሕማም ጥጋዕ ዲብ አቅሊም ጋሽ ባርካ አሰይድ እብራሂም ያዕቆብ ዲብ ደንጎባ፣ እብ ፍንቲይ ሸዐብ እግል መትፋራይ ጫጮት በክት እግል ልክለእ ወላሙስያት ሰኒ እግል ልትናፋዕ ፋና። እባ ለአቀብል ደምና ለኢተቀብል አርወሐት እግል አንገፎት ምነ ልብል ፍክር ወደሚር ሰኒ ጽበጥ ወጠንያይ ባንከ ደም እግል አበርኮቶት እብ አፍራድ ወመአሰሳት ናይ ምራደ ኖስ በዳሪት ልትነሰእ ሀላ። እትለን ሰለስ ለሐልፈያነ አምዔላት 186 ከሪጠት ደም ለትበረዐው አንፋር መክተብ እዳረት ምዲርየት ገዘ ባንዳ፣ ክጡጥ ጀው ኤሪትርያ፣ ክምሰልሁመ ደረሳ መድረሰት ካድር ናቅፋ መጅሙዐት ደንደን፣ ትብረዓት ደም ሊካሊ ለአትሐዝዮ ፍዕል ኬር ሰበት ቱ፣ ክል መዋጥን እግል ልሻርክ እቱ ትፋነው። እት ወጠንየይት ባንከ ደም መስኡል አትፋዞት ወሐብሬ ሻብ ክብረአብ ገብሩ፣ ነፍስ ብጽዕት እባ ለአቀብል ደምካ ዶር ተአነግፍ ምና ለሐይስ ፍዕል ኬር ሰበት አለቡ፣ መዋጥኒን እብ አፍራድ እብ መጃሜዕ ወመአሰሳቶም እንደ ነዘመው፣ በርናምጅ ወጠንያይ ባንከ ደም ወመሕበር ምራድ ኖስ መትባረት ደም እግል ልሰርግሎ ተሐሰባ። እትሊ ወክድ ጋብሆት ገሽለት ኮሮና ቫይረስ፣ መዋጥኒን ጽባጥ ባንከ ደም ኤሪትርያ እግል አበርኮቶት ነስዎ ለህለው ከጥዋት ለለትሐመድ ክምሰልቱ ለሐበረት መስኡለት መትበረዖት ደም ምራድ ኖስ አሰይደ አለም በርሄ፣ ለተብረዓት አተላላይ እግል ለህለው እግሉ ወክም ለመድ እግል ልስባቅ መትጻጋም ክምሰል ለአትሐዝዮ አትፋቀደት። ሐረስቶት እዳረት ደዋይሕ አግራዕ ምዴርየት ናቅፋ፣ ናሕሮም ወማሎም እንደ ነዘመው፣ ውብሒዝ ለከርበ ዓግምት እብ ላቤዕ ድቡ ለጸንሐ ተራእ መሻክፍ ማይ ወመዳንን ለትከምክም ናይ ሐርስ ብንየት ተሕትየት አሳነው። እባ ለሰርገሎ ሸቅል ዝያዳ 500 ሄክታር እግል አግምሎ ዱልያም ክም ሀለው መስኡል እዳረት ደዋይሕ ሐበራ። ሐረስቶት እብ ጀህቶም እብ ውሒዝ ዲበ ምግብ ግርሆም ሽሉዕ ለሀላ አቅርረት ወመሸርሸር ትርበት፣ እተ ክምሰልሁመ እብ ውሒዝ ለከርበ ዓግምት ወገበይ ወሓይዝ ናይ አሳና ሸቁል ፍገሪት ሰኔት እግል ተህለ እግሉ ሰደይት ማሽነሪ ጠልበው። እት አቅሊም ምግብ እብ ሰበብ ፈርሀት ገሽለት ኮሮና ለተሌ ቴለል ዲብ ሕሳብ እንደ አተ፣ አብያት ለመልኮ መዋጥኒን ሳምሖት እጃር አብያት ሰከን ወመአሰሳት ወደው። ተፋሲሉ ምን አድም ሳሌሕ አብ ሐሪሽ። እሊ እት እዳረት ምዴርየት አርበዕተ አስመራ ዲብ ቀበት ዐድ ወካርጅ ለነብሮ ዓይለት መምህር ተድለ ስብሐቱ እግል ሰለስ ሰብ እጃር ናይ ክልኦት ወሬሕ፣ ዓይለት መርሑመት ዘውዲ ቢተው እግል 11 መትካርየት ናይ ኦሮት ወሬሕ፣ ዓይለት መርሑም ብርሃኔ ወልደሰማያት እግል አርበዕ መትካርየት ናይ ክልኦት ወሬሕ፣ እት አሜርከ ለትነብር አሰይደ ርብቃ ሀይሌ እግል ኦሮት መትካርያይ ናይ አርበዕ ወሬሕ፣ አሰይድ ሀይለ ጸጋይ ምስል እሲቱ አሰይደ ህማን ገብሩ እግል 13 ሰብ እጃር ናይ ክልኦት ወሬሕ፣ ጼዋ አሰይድ ሀብተማርያም ዑቅባዝጊ እግል ሐምስ መትካርየት ናይ አርበዕ ወሬሕ፣ አሰይደ መአዛ ገብረመስቀል ዲብ ማይ ተመናይ እግል ኦሮት መትካርያይ ናይ ክልኦት ወሬሕ፣ ጼዋ መርሑም ተስፋዝጊ ተወልዴ እግል ስዕ መትካርየት ናይ ሰለስ ወሬሕ፣ እት ማይ ጭሆት መአሰሰት እግል ለአጀረ ምኖም ህዬ ናይ ኦሮት ወሬሕ፣ አሰይድ ተስፈገርጊሽ በዐታይ እግል 14 ሰብ እጃር ናይ ሰለስ ወሬሕ ክራይ ቤት መሐከዎም። እት ምዴርየት ዕዳገ ሐሙስ ህዬ ስሜታ እግል ትትሰመ ለኢሐዜት ዲብ ብሪጣንያ ለትነብር መዋጥነት ዲብ ሰምበል እግል ክልኦት ሰብ እጃር ናይ ክልኦት ወሬሕ፣ ሻምበል ባሻ ፍትዊ ዲብ ዐዲ ጓዕዳድ እግል ሰለስ ሰብ እጃር ናይ ኦሮት ወሬሕ፣ ጼዋ መርሑም ባሻይ ተወልደ ብርሃን አስፈሃ እግል ክልኦት ሰብ እጃር ወኦሮት በዐል መአሰሰት ናይ ኦሮት ወሬሕ፣ ዓይለት ሽሂድ ኮሎኔል ሐድጉ ሀብተአብ ዲብ ዕዳገ ሐሙስ እግል ኦሮት በዐል እጃር ናይ ሰለስ ወሬሕ፣ እት ሽመ ንጉስ ለዓል ህዬ እግል ኦሮ በዐል እጃር ኮሮና እስክ ምን ዐድነ ሰርት፣ አሰይድ ብርሃነ አዘዘ ዲብ ከዓቲት እግል ኦሮት መትካርያይ ናይ ክልኦት ወሬሕ፣ ጼዋ መርሑም ብላተ ብርሃነ መብርሀቱ እግል ሐምስ ሰብ እጃር ናይ ኦሮት ወሬሕ፣ እት ኢጣልያ ለትነብር አሰይደ ትርሓስ ተክለ እግል ኦሮት መትካርያይ ናይ ሰለስ ወሬሕ፣ አሰይደ የሻረግ አርአያ እግል ክልኦት ሰብ እጃር ናይ ክልኦት ወሬሕ፣ አሰይደ ኤልሰ ብርሃነ ምስል ሑሃ ሜጀር አረፋይነ ብርሃነ ህዬ እግል ኦሮት መትካርያይ ናይ ክልኦት ወሬሕ እጃር ቤት ጠለቀዎም። ሕድ እበ ትሸብህ ዲብ እዳረት ምዴርየት ገጀረት ዲብ አሜሪከ ለነብር አሰይድ ተስፋይ ትኩ፣ ዲብ ገዳይፍ ወገጀረት እግል አርበዕ ሰብ እጃር ናይ ክልኦት ወሬሕ፣ ስሜታ እግል ትሽራሕ ለኢሐዜት ዲብ አሜሪከ ለትነብር እግል ኦሮት መአጅር ናይ ክልኦት ወሬሕ፣ ዲብ ስዌስረ ለነብር አሰይድ ተስፋይ ሀይሌ እግል ክልኦት ሰብ እጃር ናይ ሰለስ ወሬሕ፣ ዓይለት መርሑም ኮሎኔል ኪዳነ በርሄ እግል አርበዕ ቤት ለአጀረው ምኑ ወሰለስ መአሰሰት እብ ዓመት እግል ሰቦዕ ሰብ እጃር ናይ ሰለስ ወሬሕ እጃር ቤት ሳምሐዎም። ዲብ እዳረት ምዴርየት ማይ ተመናይ ህዬ በረምበራስ ተስፋጽዮን ዮውሃንስ እግል ክልኦት ሰብ እጃር ናይ ክልኦት ወሬሕ፣ አሰይድ ተክሌ ተስፋዝጊ ዲብ እምባደርሆ እግል ሰለስ ሰብ እጃር ናይ ሰለስ ወሬሕ፣ አሰይድ ዘምክኤል ተስፋገርጊስ ዲብ እምባደርሆ እግል አርበዕ ሰብ እጃር ናይ ክልኦት ወሬሕ፣ ዲብ ሆላንዳ ለትነብር አሰይዳ ማክዳ ሀይለ ህዬ እግል ኦሮ በዐል እጃር ናይ ሰለስ ወሬሕ እጃር ቤት መሐከዎም። ዲብ ምዴርየት በሪክ እዳረት ደዋይሕ ቅሾት ህዬ አሰይድ ካሕሳይ ሰመሬ እግል 21 ሰብ እጃር፣ አሰይድ ክዳነ አስመሮም እግል 11 ሰብ እጃር፣ አሰይድ ዘርአብሩክ ተስፋሚካኤል እግል ሐምስ ሰብ እጃር፣ እግል ክል ምኖም ናይ ኦር ኦሮት ወሬሕ፣ ዲብ አሜሪከ ለትነብር አሰይዳ ኤደን ብርሃነ እግል ክልኦት ሰብ እጃር፣ ስካን ጀርመን አሰይድ እስቲፋኖስ መሓሪ ምስል ጼዋይቱ እግል ክልኦት ሰብ እጃር፣ አሰይድ ጎይትኦም ጸጋይ እግል ክልኦት ሰብ እጃር፣ አሰይዳ ጽጌ ተስፋጽዮን እግል ክልኦት ሰብ እጃር፣ ዲብ ኡጋንዳ ለነብር አሰይድ ኤቨን ኤልያስ እግል ሐምስ ሰብ እጃር፣ አሰይድ ተወልደ ገብረሂወት እግል ሰለስ ሰብ እጃር፣ ክል ምኖም ናይ ክልኦት ወሬሕ፣ እተ ክምሰልሁመ ዲብ አሜሪከ ለትነብር አሰይዳ ፋኑስ ሰንጋል እግል ኦሮት በዐል እጃር ናይ ሰለስ ወሬሕ እጃር ቤት ጥሉቃሞም ህለው። ሓይሳም ወሓይሳት መተቅብለት አክባር ዐድ ለተምም ሀላ፣ ወለ መትዐደይት አክባር ካርጅ። ቱርክያ ወፈረንሳ እብ ክሱስ ቅድየት ሊብያ ዲብ ሐርብ ክሊማት አትያት ክም ሀለያ እግለ ሓለት ምን ቅሩብ ለታብዑ ጀሃት ሸርሐው። ርኢስ ፈረንሳ ኤማኑኤል ማክሮን፣ ቱርክያ ዲብ ሊብያ ትወድዮ ለህሌት መታታታይ ዴሽ እግላ ቴለል ዝያድ ለከይልሞ ክምሰል ሀላ ሐቆለ ሸርሐ፣ እምበል ሽሩጥ እግል ተአብጥሮ ላካ። ቱርክያ ዴሽ ሕኩመት ሊብያ ዲብ ሰዴ ሕሩባት ዕስክርየት ሊብያ ሕሉል ሰላም እግል ኢልርከብ መሐለኪት ካልቅ ክም ህሌት ርኢስ ማክሮን አትዓገባ። ሕኩመት ቱርክያ እብ ጀህታ፣ ፈረንሳ እግል ሰልሓም መትቃወመት ሊብያ ዐባይ ሰደየት ዕስክርየት ዲብ ወዴ ኢመስኩበት ለደውለት እብ ሰላም እግል ትትባላሕ ገብእ ለሀላ ጸገም ዲብሎማሲ ተአንቅፍ ክም ህሌት አከዳ። ፈረንሳ ነዓር ሊብያ ዲብ ሰነት 2011 ዲበ ለአስተብደ እቱ ወክድ መተአታታይ ምነ ለወደያ ሳልፋያም አንፋር ድወል ሕልፍ ኔቶ ክምሰልታ ተቃሪር ለሐብሮ። ድቁባት ድወል እግል ጅኦ ሲያሰት መሳልሒን ዲብ ልብላ ዲበ እንክር ቅብለት አፍሪቀ ለህሌት ደውለት ወድያሁ ለሀለያ መተአታታይ ዴሽ እግለ ሓለት ዝያድ ለከይልማ ክም ሀላ ናይ ቅሩብ መተቅብለት ሸርሖ። እላ ረብሸት እላ እብ ሰላም እግል ትትመም ገብአት ምን ገብእ ለጸንሐ ጅህድ ዲብሎማሲ እስክ እላ ሴመ ሐል እምጽኡ ክምሰል ይሀላ ለትሐበር። ሐሙስ ድወል መንጠቀት ምውዳቅ ጸሓይ አፍሪቀ ወፈረንሳ ዲበ ለመንጠቀት ቅብለት እርሃብ ለወድያሁ ዕስክርየት እግል ለአደቅባሁ ፋነያ። ለመፋሀመት ሜርሐት ናይለ ድወል ማሌ 30 ወሬሕ 6 ዲብ ሙሪታንያ ዲበ ለወደያሁ እጅትማዕ ለትበጽሐቱ። ለሜርሐት ገብእ ለጸንሐ ዐመልያት እብ ጅንስ ወብዝሔ እግል አደቀቦቱ ዲብ መፋሀማት ክምሰል በጽሐው ልሸረሕ ሀላ። ምናተ፣ ፈረንሳ ለዕስክርያይ ዐመልያት እግል አደቀቦት ሚ ጅንስ ሰደይት እግል ቲዴ ክምሰልቱ እብ ተፋሲል ውድሕት ይህሌትኒ። ፈረንሳ ዲብላ መንጠቀት እብ ዓመት ዲብ ማሊ ህኒ እብ ፍንቱይ ዝያድ 5000 ዴሽ ካሰት ክምሰል ህሌት ተቃሪር ሸረሖ። ምናተ፣ ለከሰቶም ዴሻ ዲብ አትሓያስ ተየልል አምን ለመንጠቀት ሐል ክምሰል ያምጽአ ናይ ቅሩብ መተቅብለት ሸረሖ። ዲብ መንጠቀት ምውዳቅ ጸሓይ አፍሪቃ ገብእ ለሀላ መታታታይ ዴሽ አርዛቅ ናይላ መንጠቀት እግል ዘሚት ምንመ ኢገብእ፣ ሀደፍ ብዕድ ክምሰል እልቡ መሐልሊን ለሐብሮ። መስኩበት ናይላ መንጠቀት እብ ፍንቲት ምን ሰነት 2012 ዲብ ተህጎጌ ክምሰል መጽአት ተቃሪር ለአፍህሞ። ዲብ ኬንያ ሐዲስ ባዶ ዐታብ አንበጣ ሳድፍ ክምሰል ሀላ ሸረሐ። እሊ ለሸርሐ እተ ድዋራት ዲበ ሀላ ሐርስ መደረት ክምሰል አጅረ እተ ልሸረሕ ቱ ለሀለ ወክድ ቱ። ሰብ ማዝ ሐርስ ኬንያ ምስል መነዘመት ነብራ ወሐርስ ናይ መነዘመት መጅልስ ቅራን መትዓዋን ለሐዲስ ዕሸል ነፊር እንዴ ኢለአነብት እግል አብደዮቱ ዳዋ ዲብ ረሽርሾ ዲብ ሸቅል ትሩድ ፍሩራም ክምሰል ህለው ወሳይል እዕላም ሻርሓት ሀለያ። እሊ ሐዲስ ዕሸል ዐተብ አንበጣ እባ ዲበ ደነግብ ሰነት 2019 ምን አጥራፍ በሐር ቀያሕ ናይ የመን እንዴ ትበገሰ፣ አስክ ሶማል፣ ኢትዮጵያ፣ ኬንያ፣ ግብለት ሱዳን፣ ኡጋንዳ ወሕዱድ ኤሪትርያ ለሳገመ ዕሸል አንበጣ ለወድያሁ ክምሰልቱ ለሐበረት መነዘመት ነብራ ወሐርስ ናይ መነዘመት መጅልስ ቅራን፣ ነፊር ዶል ለአስተብዴ ዲብ ሐንተ መራቀበት እግል ልእተ ክቡድ ሰበት ቱ፣ ዲብ ደረጀት ዐተብ ዲብ እንቱ እግል ራቀቦቱ ጸገም ገብእ ክም ሀለ ሸረሐ። አስክ እለ ላኪን፣ ርሒብ አራዲ ሐርስ ወቃትረ እፍኑይ ክም ሀላ ልትሐበር ሀላ። እሊ ሐዲስ ዕሸል አንበጣ ዲበ ርሒብ ክፋል መንጠቀት ምፍጋር ጸሓይ አፍሪቃ ሐረስቶት ግርሆም ለእሽዕጎ ወዘሮ ዲቡ ለህለው ወክድ እብሁ ሰበት ሀላ፣ ደማነት ነብረ ዝያድ 20 ሚልዮን ነፈር ዲብ ብቆት እግል ትትከሬ ክምሰል ቀድር ሰብ መቅደረት ለሐርስ ለአፍህሞ። ዲብ ሰነት 2019 ለትረአ አንበጣ ዲብ ሶማል ወኢትዮጵያ ዲበ ሐልፈየ 25 ሰነት፣ ዲብ ኬንያ ሄኒ ዲበ ለሐልፈያና 70 ሰነት ምነ ለትረአ ሕድ ለሸቢህ ወራር አንበጣ ለኬለመ ክምሰልቱ ልትሐበር። ዲብ ፓኪስታን ወህንዲ ለትረአ ሕድ ለሸቢህ ባልዒንመ ዲብ ብቅል ከሳር ዐባይ እጅሩይ ክምሰል ሀላ ተቃሪር ለአፍህሞ። ናይ ዮም ምሴት አክባር ትግረይት ዲብ እላ ታምም ሀላ። ምስል ለተሌ በርናምጃት ቴሌቪዝዮን ኤሪትርያ ምሴት ኬር ወበርከት።